ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມບ້ານນາເນາະ. ມື້ນີ້ບ່າວພູມບ້ານນາກໍຊິມາຕາມແນວທາງໃຫ້ພີ່ນ້ອງເນາະ ສຳລັບລາວພັດທະນາເນາະຄັບເນາະ ຂອງງວດວັນທີ 30 ເນາະພີ່ນ້ອງເນາະ 30 ນີ້ 30 ມິຖຸນາ 69 ເນາະຄັບເນາະ. ນີ້ ສຳລັບເດັ່ນສາມໂຕມາໜຶ່ງໂຕເນາະພີ່ນ້ອງ ມາເບິ່ງຜົນມັນອອກນຳກັນເນາະ. ສຳລັບຜົນມັນອອກ 60 83 83 ກໍຖືວ່າປັງເນາະພີ່ນ້ອງເນາະ ເຂົ້າທີ່ 38 83 ເນາະ ມາບົນມາລ່າງເລີຍພີ່ນ້ອງ ກໍຖືວ່າປັງເນາະພີ່ນ້ອງເນາະ. ເດັ່ນສາມກັບສີ່ເນາະ ລອງຫ້າ ເດັ່ນສາມໂຕມາໜຶ່ງໂຕ ກໍຖືວ່າປັງພີ່ນ້ອງ. ໃຜໄດ້ກໍດີໃຈນຳເນາະພີ່ນ້ອງເນາະ. ຖ້າວ່າໃຜຢາກຊ່ວຍຄ່າກະດາດປາກກາບ່າວພູມ ກໍແອັດລາຍມາໄດ້ເນາະພີ່ນ້ອງເນາະ ຫຼືວ່າສົນໃຈແນວທາງອື່ນກໍສາມາດໄປດູໃນໃຕ້ລິງໄດ້ເນາະພີ່ນ້ອງເນາະ. ກໍຖືວ່າສອງງວດຕິດເລີຍເນາະພີ່ນ້ອງເນາະ ສຳລັບຊ່ອງນີ້ກໍຖືວ່າປັງມາສອງງວດຕິດເລີຍເນາະພີ່ນ້ອງເນາະ. ບາດນີ້ກໍໄປກັນຕໍ່ເນາະ ງວດວັນທີ 1 ກໍລະກະດາເດີພີ່ນ້ອງເດີ. ເດັ່ນສາມໂຕມາໜຶ່ງໂຕຄືເກົ່າພີ່ນ້ອງ ເດັ່ນສາມໂຕມາໜຶ່ງໂຕຄືເກົ່າເນາະຄັບເນາະ. ປາກກາບ່າວກໍຊິເບິດແລ້ວພີ່ນ້ອງນີ້ ຖ້າປາກກາເບິດກໍຢ້ານບໍ່ໄດ້ລົງແນວທາງຢູ່ພີ່ນ້ອງ. ຖ້າວ່າໃຜຢາກສະໜັບສະໜູນທາງຊ່ອງກໍສະໜັບໄດ້ເດີພີ່ນ້ອງເດີ ຊ່ວຍຄ່າກະດາດປາກກາບ່າວພູມເນາະພີ່ນ້ອງເນາະ ຈະຊິໄດ້ມີແນວທາງມາລົງໃຫ້ພີ່ນ້ອງຄູ່ມື້ເນາະພີ່ນ້ອງເນາະ. ສຳລັບລາວພັດທະນາເນາະຄັບເນາະ ສຳລັບເດັ່ນງວດວັນທີ 1 ເນາະ ເດັ່ນສາມໂຕ ມາໜຶ່ງໂຕຄືເກົ່າເນາະຄັບ. ສຳລັບເດັ່ນສາມໂຕພີ່ນ້ອງ ເດັ່ນໂຕແລກ ສີ່ ຫ້າ ຫົກ ເດັ່ນສີ່ ຫ້າ ຫົກເດີພີ່ນ້ອງເດີ. ນີ້ ສຳລັບເດັ່ນສີ່ ຫ້າ ຫົກເນາະ ສຳລັບລາວພັດທະນາເຮົາເນາະພີ່ນ້ອງເນາະ. ບາດນີ້ກໍມາຈັບຄູ່ນຳກັນເລີຍພີ່ນ້ອງ. ຖ້າສີ່ມາພີ່ນ້ອງ 41 42 43 51 52 53 61 2. ສຳລັບເດັ່ນເນາະ ອັນນີ້ຄືໂຕບ່າວມັກເດີພີ່ນ້ອງເດີ ເດັ່ນຫ້າກັບຫົກ. ນີ້ກໍຄືແນວທາງເນາະຄັບເນາະ ຖ້າມັກກໍຕາມເດີພີ່ນ້ອງເນາະ ບໍ່ມັກກໍເລື່ອນຜ່ານເດີພີ່ນ້ອງເດີ. ສຳລັບຄລິບນີ້ເນາະ ບ່າວພູມບ້ານນາກໍຝາກພຽງສ່ຳນີ້ເນາະ. ຢ່າລືມກົດໄລ ກົດແຊ ກົດຕິດຕາມຊ່ອງບ່າວພູມບ້ານນາແດ່ເດີພີ່ນ້ອງເດີ. ສຳລັບຄລິບນີ້ກໍສະຫວັດດີຄັບ.